เขาให้แสดงไปเลย เขาให้แสดงจริงไปเลย เริ่มเลยเนี่ย ขอให้เริ่มเลยตั้ม ก็ใช่ รู้แล้ว แล้วเดี๋ยวนี้กล้องได้หรือยัง เอาตามนี้นะ ขยับเข้าไปอีก ไม่รู้มัน ขยับเข้าไปอีกไหมกล้องอ่ะ อ๋อ ดอกไม้ มันบอกว่ามันมี เขาเห็นอยู่ที่บ้านตั้งหลายตัว มันไม่ค่อยเห็นดอกไม้บัง เอาข้างๆ ก็ได้ มันมีแดดมันส่องว่ะ เดี๋ยวก่อน รอดูฝั่งนี้ดิ วันนี้ห้ามไม่เห็น ดูให้หน่อยว่าได้ไหม อ๋อ การเชื่อมต่อช้านี่ การ์ตูนเล่นไปเรื่อยๆ เลย ทดสอบ หนึ่ง สอง สาม สี่ ห้า หก เจ็ด แปด เก้า 10 ทดสอบ หนึ่ง สอง สาม ถ่ายคลิปอยู่ ใครถ่ายคลิป เขาไลฟ์สด เฮ้ย เฮ้ย เขาไลฟ์สดอยู่ ไปแล้วปีใหม่ สามคน เพลงอะไร หนึ่ง สอง สาม สี่ ห้า หก เจ็ด แปด เก้า 10 10 เตรียมตัว เตรียมตัว ทดสอบ หนึ่ง สอง สาม สี่ ห้า หก เจ็ด แปด เก้า 10 ทดสอบ หนึ่ง สอง สาม สี่ ห้า หก เจ็ด ทดสอบ หนึ่ง สอง สาม สี่ ห้า หก เจ็ด แปด เก้า 10 เนี่ย เห็นไหม เขาซ้อมรำอยู่อะ เออ น้องจอดทางนี้ไหม อย่างเงี้ยได้ไหม บิดกล้องนี่คือยังไง อย่างเงี้ยได้ไหม งั้นไว้ตรงนี้นะ เออ မႂ်ႇသုင်ၶႃႈ ၸုမ်းမွၵ်ႇၵုင်ႇတေႃႇႁဝ်းၶႃႈ ၸုမ်းၶူးတမ်းႁဝ်းၶႃႈ ဢွၼ်ၼႃႈထူဝ်းႁူဝ်သဵၼ်ႈၵႃႈၼႆႉ ပႃးႁဝ်းၶႃႈ လုၵ်ႈၼွင်ႉတပႄး တင်းမူတ်းတင်းသဵင်ႈ ႁႂ်ႈမႃးမူၼ်ႈပျေႃႇပၼ် ၶမ်ႈမွၼ်ႇတွၼ်ႈၶိုၼ်းၼႆႉ ပဵၼ်ၶမ်ႈပိုတ်ႇမိူင်းတႆး တင်းမူတ်းတင်းသဵင်ႈၼႆႉလႄႈ ႁႂ်ႈပေႃးလႆႈယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇ ႁႂ်ႈလႆႈမီးမင်ႇၵလႃႇ ၵူႈၵေႃႉၵူႈၵူၼ်းသေၵမ်းၶႃႈ။ ၼႆႉမႃးပၼ်ဢဵၼ်ပၼ်ႁႅင်း မုၵ်ႉၵေႃႉၼုမ်ႇႁၢႆၸႂ်ႁဝ်းၶႃႈ ႁႂ်ႈပေႃးၶိုၼ်ႈတၢင်းၶိုၼ်ႈသုင်ၼႆႉ ပီႈၼွင်ႉၶဝ်ၵူႈၵေႃႉၵေႃႉၶႃႈၼႆႉ သင်ဝႃႈမီးၸေႇတၼႃႇမဵတ်ႉတႃႇ ယႂ်ႇၼမ်ၼႆၵေႃႈ ၵူင်းမႃးလႆႈၵေႃႈ မီးၶၢႆယူႇၶႃႈၼႆႉ သင်ဝႃႈၶႂ်ႈတွၼ်ႈပၼ်ၼၢင်းလမ်းႁဝ်းၶႃႈ ၵူႈၵေႃႉၵေႃႉၼႆႉၶႃႈၼေႃႈ။ မႂ်ႇသုင်ၶႃႈ။ ႁႄႇလူဝ်ႇ ၵွၼ်ႇတၢင်းပုၼ်ႉသုတ်းသုတ်းၼၼ်ႉ ပဵၼ်ၸိုဝ်ႈဝႃႈ ၼၢင်းၼူၼ်းသႂ်ၼႆၶႃႈဢေႃႈ။ ၵွၼ်ႇတၢင်းမႃးၼႆႉသမ်ႉဝႃႈ ႁွင်ႉၸိုဝ်ႈဝႃႈ ၼၢင်းၶမ်းမၼ်းၼႆၶႃႈၼေႃႈ။ ၵွၼ်ႇတၢင်းမႃးၼႆႉသမ်ႉပဵၼ် ၼၢင်းမျႃႉဢူးၼႆၶႃႈၼေႃႈ။ ၵေႃႉၶိုၼ်ႈၵၢင်မၢင်းသႃးလူင်ႁဝ်းၶႃႈၼေႃႈ၊ ၶုၼ်မၢဝ်ႇမၢင်းသႃးတႆးႁဝ်းၶႃႈၼေႃႈ။ ဢၼ်ၼႆႉၸိုဝ်ႈႁွင်ႉ ၸၢႆးလၢဝ်လႅင်ၼႆၶႃႈၼေႃႈ။ တေႃႇမႃးၼႆႉထႅင်ႈ ၸိုဝ်ႈႁွင်ႉ ၼၢင်းသႅင်ယိင်းၼႆၶႃႈဢေႃႈ။ တေႃႇမႃးၼႆႉထႅင်ႈ ၸိုဝ်ႈႁွင်ႉ ၼၢင်းၶမ်းယူဝ်ႇၼႆၶႃႈၼေႃႈ။ တေႃႇမႃးၵေႃႉၼႆႉၵေႃႉၶူဝ်းလိူင်လိူင် ဢၼ်ႁၢင်ႈလီလီၼႆႉၶႃႈၼႃႇ ၸိုဝ်ႈႁွင်ႉ ၼၢင်းၶမ်းလူႇၼႆၶႃႈ။ ဢၼ်ၶႃႈႁဝ်းတႄႉ ပဵၼ်ၸိုဝ်ႈဝႃႈ မႄႈပႃႈပီႈၼၢင်းသႅင်ဢွင်ႇၼႆၶႃႈၼေႃႈ။ ၼႆႉ ပထွမ်ႇပငိၼ်းႁဝ်းၶႃႈ တေသိုပ်ႇႁွင်ႉပၼ်ၽဵင်းၶိုၼ်ႈယႂ်ႇမႂ်ႇသုင်မိူင်းတႆးၼႆတီႈၶႃႈဢေႃႈ။ ၶိုၼ်ႈယႂ်ႇမႂ်ႇသုင်မိူင်းတႆး တီႈႁႂ်ႈၵဝ်ၵေႃႈၸွမ်း ၸွၼ်ႇလႃႇလႃႇ။ ၸႃႉႁိင်ႇမၼ်းၸွႆႈတၢၼ်ႇတႃႇ ယဝ်ႉလွႆတႆးလႆႈၶိုၼ်ႈလီ တႆးလႆႈၶိုၼ်ႈလီၶႃႈၼေႃႈ။ မႂ်ႇသုင်ၶႃႈ။ ၵမ်းၼႆႉ ၸင်ႇမႃးၵၢၼ်ဝၼ်းပုၼ်ႈၽွၼ်းၶႃႈ။ ၶႃႈၼႆႉ တေလႆႈမႃးႁွင်ႉၵႂၢမ်း ႁွင်ႉၸိုဝ်ႈဝႃႈ ပၢင်းသူႇရသတီႇ ၼႆၶႃႈဢေႃႈ။ ဢွၼ်တၢင်းသုတ်းၼႆႉၶႃႈ ၶႃႈတေမႃးပၢင်းတၢင်းသူႇရသတီႇလႄႈ ၵုင်ႇၽြႃး တြႃး သင်ႇၶႃႇ မႃႇတႃႇပိတႃႇ ၸဝ်ႈသွင်ပႃး ၶူးဝႃးဢႃႇၸၢၼ်ႇႁဝ်းၶႃႈ ၵူႈၸဝ်ႈၸဝ်ႈ ၵူႈပႃးပႃး ၵႃႈၸိူင်ႉၼင်ႇၼႆၶႃႈ။ ၸင်ႇဝႃႈ မိူဝ်ႈၼႆႉ ၶႃႈတေပိုတ်ႇၵုင်ႇ သူႇရသတီႇ တေဝီႇႁၢၼ်ၼၢင်း ၼမ်ႉသိပ်းမႄႈသွင်။ သင်ႇသွၼ်ၵွၼ်ႇၵွၼ်ႇ မိူဝ်ႈယၢမ်းၶႃႈၽိုၵ်းဢၢၼ်ႇ ပေႁႂ်ႈလိုမ်းမႃး ငဝ်းလိုမ်းမႃးပၢႆႈ ပေႁႂ်ႈလိုမ်းမႃး ငဝ်းလိုမ်းပၢႆႈၼႆၶႃႈဢေႃႈ ၶႃႈဢေႃႈၼေႃႈ။ ၶႅင်တူၼ်ၵၼ်မႃး မႃး ၶႃႈၼႃႈ ပျႃးၽီၼႆႉ ပၢၼ် မွၵ်ႇလူင်ၶွင်ၼႆၶႃႈဢေႃႈ။ လီပျေႃႇၼၼ်ႉၼေႃႈ သၢင်ႈႁႂ်ႈႁဝ်းၶႃႈ ၶိုၼ်ႈသၢင်ႈမႂ်ႇသုင်မႃး မိူဝ်ႈၽႅဝ်မႃးၼၼ်ႉ ၸူဝ်ႈပၼ်ႁႅင်းၵေႃႈ ပိူၼ်ႈပေႃးမီးဝႆႉၼမ်။ လီပျေႃႇၼၼ်ႉၼေႃႈ သၢင်ႈႁႂ်ႈႁဝ်းၶႃႈ ၶိုၼ်ႈသၢင်ႈမႂ်ႇသုင်မႃး မိူဝ်ႈၽႅဝ်မႃးၼၼ်ႉ ၸူဝ်ႈပၼ်ႁႅင်းၵေႃႈ ပိူၼ်ႈပေႃးမီးဝႆႉၼမ်။ မိူဝ်ႈလႂ်ၵေႃႈ သေမႃးဝႃႈ မႃးပၼ်ႁႅင်းႁဝ်းၶႃႈ သပ်းသဵင်ပႆႁဝ်း မႂ်ႇသုင်ၶႃႈ မႂ်ႇသုင်ၶႃႈ ၼၢင်းလီၶတ်းၸႂ်ယူႇၶႃႈ။ ဢေႃႈ။ ဢေႃႈ ႁႄႇလူဝ်ႇ မႂ်ႇသုင်ၶႃႈ။ ၵမ်းၼႆႉ မုၵ်ႉၸုမ်းၼုမ်ႇႁၢႆးၸၢႆးယိင်း မွၵ်ႇၵုင်ႇတေႃႇႁဝ်းၶႃႈ တေလိုဝ်ႈယိုတ်ႈၵိုတ်းပေႃးဝႆႉတီႈၼႆႈၵွၼ်ႇၶႃႈ။ မႂ်ႇသုင်ၶႃႈ။ ဢွင်ႇၸီႇ ယႃႇတု ဢွင်ႇသူႇ မင်ႇၵလႃႇ ၵလႃႇ ဢွင်ႇယႃႇ ဢွင်ႇၵျွင်း ပၢၼ်မွင်ႁွင်ႇၵွင်တႆး။ ၼႃႇ။